ܦܝܫܐ 50 ܝܘܡܢ̈ܐ ܡܢ ܒܬܪ ܩܝܡܬܐ ܕܡܪܢ ܦܪܘܩܢ ܝܫܘܥ ܡܫܝܚܐ. ܚܕܘܬܐ ܓܘܪܬܐ ܒܫܡܐ ܕܡܪܥܝܬܐ ܒܪܝܟܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܩܒܘܠܐ ܝܘܢ ܒܫܝܢܐ ܘܪܥܝܢ ܙܗܝܐ ܚܣܝܘܬܐ ܕܡܪܝ ܐܠܝܫܥ ܐܒܪܗܡ، ܐܦܣܩܘܦܐ ܕܐܘܦܪܟܝܐ ܕܝܘܪܘܦ. ܕܐܕܝܘܡ ܐܪܚܐ ܝܠܗ، ܡܪܐ ܕܒܝܬܐ ܝܠܗ، ܠܐ ܝܠܗ ܐܪܚܐ ܓܘ ܕܐܗܐ ܡܪܥܝܬܐ ܒܪܝܟܬܐ. ܗܪ ܗܕܟ ܩܒܘܠܐ ܝܘܢ ܒܫܝܢܐ ܠܐܚܘܢܝ ܒܬܫܡܫܬܐ ܪܘܚܢܝܬܐ ܦܪܣ ܩܫܝܫܐ ܥܕܢܢ ܚܡܣ ܘܐܪ̈ܚܐ ܕܐܝܩܪܐ ܐܢܝ ܕܝܢܐ ܐܬܝܐ ܡܢ ܡܕܝܢܬܐ ܕܪܚܩܐ ܘܩܘܪܒܐ، ܡܢ ܕܘܟܢ̈ܐ ܕܪܚܩܐ ܘܩܘܪܒܐ، ܠܡܫܪܟܐ ܓܘ ܕܐܗܐ ܪܙܐ ܩܕܝܫܐ ܘܕܐܗܐ ܥܐܕܐ ܡܪܢܝܐ. ܟܪܘܙܘܬܐ ܕܐܘܢܓܠܝܘܢ ܩܕܝܫܐ ܕܗܘܝܐ ܥܡ ܚܣܝܘܬܐ ܐܦܣܩܘܦܐ. تفضل. ܒܫܡܐ ܕܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܗܐ ܝܘܡܐ ܒܪܝܟܐ ܘܩܕܝܫܐ ܕܝܠܗ ܗܘܝܐ ܚܕܒܫܒܐ ܕܥܐܕܐ ܕܦܢܛܝܩܘܣܛܐ، ܘܐܝܟ ܕܡܘܕܟܪܗ ܡܩܠܣܐ ܩܫܝܫܐ ܕܢܝܐܝܠ ܩܕ ܥܐܕܐ ܕܦܢܛܝܩܘܣܛܐ ܝܠܗ ܚܕ ܡܢ ܫܒܥܐ ܥܐܕ̈ܐ ܡܪܢܝܐ ܕܥܕܬܐ ܟܐ ܡܙܝܚܐ ܠܗܘܢ. ܡܢ ܓܘ ܕܐܗܐ ܡܕܝܢܬܐ ܕViesbaden، ܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܒܚܕܝܐ ܝܘܢ ܘܫܟܘܪܐ ܝܘܢ ܠܐܠܗܐ ܩܕ ܐܕܝܘܡ ܒܪ̈ܚܡܐ ܘܒܛܝܒܘܬܐ ܕܝܗ ܩܡ ܓܡܥ ܠܝ ܐܢܐ ܘܐܚܬܘܢ ܡܢ ܐܚܕܕܐ ܕܫܪܟܚ ܓܘ ܕܐܗܐ ܕܒܚܐ ܥܠܝܐ ܕܪܙܐ ܕܦܓܪܐ ܕܒܪܘܢܐ ܕܐܠܗܐ ܡܪܢ ܝܫܘܥ ܡܫܝܚܐ، ܕܗܘܐ ܩܐ ܚܘܣܝܐ ܕܟܠܢ ܐܚܢܢ ܐܝܢܝ ܕܒܗܝܡܢܘܬܐ ܐܕܝܘܡ ܒܬ ܫܩܠܚ ܠܗܘܢ. ܦܢܛܝܩܘܣܛܐ ܠܐ ܝܠܗ ܠܫܢܐ ܕܝܢ، ܝܠܗ ܠܫܢܐ ܝܘܢܝܐ، ܘܡܥܢܝܐ ܕܝܗ ܝܥܢܝ 50 ܝܘܡܐ. ܓܘ ܟܬܒܐ ܩܕܝܫܐ ܐܝܬܠܢ ܚܒܪ̈ܐ ܪܒܐ ܒܠܫܢܐ ܝܘܢܝܐ ܝܢܐ، ܘܦܝܫܐ ܝܢܐ ܚܘܡܝܐ ܘܫܒܝܩܐ ܗܪ ܒܠܫܢܐ ܝܘܢܝܐ. ܐܝܟ ܐܕܝܘܡ ܚܒܪܐ ܕܦܢܛܝܩܘܣܛܐ ܘܚܒܪܐ ܕܦܪܟܣܝܣ، ܝܢ أعمال الرسل، ܗܪ ܒܗܝ ܥܕܢܐ ܙܐ ܚܒܪܐ ܕܦܪܩܠܝܛܐ، ܐܝܢܝ ܕܐܕܝܘܡ ܡܘܦܠܚ ܠܝ، ܕܝܠܗ ܡܥܢܝܐ ܕܝܗ معزي ܝܢ Comforter. ܘܐܗܐ ܥܐܕܐ ܕܦܢܛܝܩܘܣܛܐ ܝܢ 50 ܝܘܡܐ ܝܗܘܐ ܚܕ ܐܘܦ ܓܘ ܬܫܥܝܬܐ ܕܐܘܪܝܬܐ ܝܢ عهد القديم، ܝܗܘܕܝ̈ܐ ܐܝܬ ܗܘܐ ܠܗܘܢ ܚܕܟܡܐ ܥܐܕ̈ܐ ܐܘܦ ܐܢܝ ܕܡܪܝܐ ܦܩܝܕܐ ܝܗܘܐ ܩܐ ܡܘܫܐ ܩܕ ܥܒܕܝ ܗܘܘ ܠܗܘܢ. ܘܚܕ ܡܢܗ ܝܗܘܐ ܡܢ ܒܬܪ ܙܪܘܥܬܐ ܕܩܝܡܐ ܗܘܐ ܘܙܪܥܝ ܗܘܘ ܠܗ ܘܥܕܢܐ ܕܚܨܕܐ، 50 ܝܘܡܢ̈ܐ ܝܢ ܫܒܥܐ ܫܒܘܥ̈ܐ ܟܐ ܣܦܪܝ ܗܘܘ ܘܟܐ ܫܩܠܝ ܗܘܘ ܡܢ ܙܪܘܥܬܐ ܕܝܗܝ، ܠܒܠܝ ܗܘܘ ܠܗ ܩܐ ܟܗܢܐ ܩܕ ܒܪܟ ܗܘܐ ܠܗ. ܐܝܢܐ ܟܣܠܢ ܡܫܝܚܝ̈ܐ، ܥܐܕܐ ܕܦܢܛܝܩܘܣܛܐ ܠܐ ܝܠܗ ܥܐܕܐ ܕܙܪܥܐ، ܝܥܢܝ ܚܛ̈ܐ ܘܕܟܠܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܐܠܐ 50 ܝܘܡܢ̈ܐ ܝܠܗ ܡܢ ܒܬܪ ܩܝܡܬܐ ܕܡܪܢ ܝܫܘܥ ܡܫܝܚܐ، ܩܕ ܡܪܝܐ ܐܠܗܐ ܩܡ ܒܪܟ ܠܢ ܘܩܡ ܝܗܒܠ ܠܢ ܛܝܒܘܬܐ ܕܪܘܚܐ ܕܩܘܕܫܐ، ܩܕ ܡܝܬܚ ܓܘ ܥܕܬܐ ܕܡܫܝܚܐ ܒܪ ܙܪܥܐ، ܘܡܝܬܚ ܐܢܫܐ ܠܓܒܐ ܕܦܘܪܩܢܐ، خلاص، ܒܫܡܐ ܕܝܫܘܥ ܡܫܝܚܐ. 50 ܝܘܡܐ ܐܝ ܕܡܪܢ ܡܢ ܒܬܪ ܩܝܡܬܗ، ܡܢ ܒܬܪ قيامة، resurrection، ܐܝܢܝ ܕقيامة ܝܢ ܩܝܡܬܐ ܕܡܢ ܓܘ ܕܡܝ̈ܬܐ ܝܠܗ جوهر، ܝܠܗ ܐܘܣܝܐ، ܝܠܗ essence ܕܗܝܡܢܘܬܐ ܡܫܝܚܝܬܐ. ܣܒܒ ܐܢ ܩܝܡܬܐ ܠܐ ܗܡܢܚ ܒܝܗ، ܟܠܗ ܚܠܡܬ̈ܐ ܐܚܪ̈ܢܐ ܕܒܥܒܕܐ ܝܘܚ، ܐܬܝܬܢ ܠܥܕܬܐ، ܫܩܠܬܐ ܕܩܘܪܒܢܐ، ܒܘܪܟܐ ܘܫܪܟܐ، ܟܠܗ ܐܢܝ ܥܕܢܐ ܒܛܠ ܒܬ ܗܘܝ، ܐܢ ܐܚܢܢ ܠܐ ܗܡܢܚ ܒܩܝܡܬܐ ܕܡܪܢ ܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ، ܘܒܩܝܡܬܐ ܕܦܓܪܢ ܙܐ، ܩܕ ܐܚܢܢ ܙܐ ܒܬ ܩܝܡܚ ܡܢ ܓܘ ܕܡܝ̈ܬܐ. ܐܢ ܓܫܩܚ ܐܝܡܢ ܬܠܡܝ̈ܕܐ ܓܪܘܒܐ ܝܢܐ ܩܕ ܓܒܝ ܚܕ ܐܢܫܐ ܩܕ ܫܩܠ ܗܘܐ ܫܘܦܐ ܝܗܘܕܐ ܣܟܪܝܘܛܐ، ܐܡܝܪܗܘܢ ܓܒܚ ܚܕ ܐܢܫܐ ܐܝܢܝ ܕܗܘܐ ܠܗ ܡܢܢ ܓܘ ܕܐܢܝ ܥܕܢܬ̈ܐ ܩܕ ܗܘܐ ܣܗܕܐ ܕܡܘܕܝ؟ ܕܩܝܡܬܐ. ܗܘܐ witness ܩܐ ܩܝܡܬܐ ܕܝܫܘܥ ܡܫܝܚܐ ܡܢ ܓܘ ܕܡܝ̈ܬܐ. ܓܘܒܝ ܠܗܘܢ ܠܡܬܝܐ ܩܕ ܗܘ ܦܝܫܠܗ ܡܢܝܐ ܥܡ 11 ܓܢܬ̈ܐ. ܘܡܪܢ ܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ ܡܨܝ ܗܘܐ ܐܣܩ ܗܘܐ ܚܪܝܫܐ ܠܫܡܝܐ. ܐܝܢܐ ܦܝܫܠܗ 40 ܝܘܡܢ̈ܐ ܘ40 ܠܝܠܘ̈ܬܐ ܥܡ ܬܠܡܝ̈ܕܗ ܘܥܡ ܐܢܫ̈ܐ ܚܝܠܐ ܕܩܡ ܚܙܐ ܠܗ، ܩܕ ܝܗܘܐ ܚܕ ܬܫܪܪܬܐ، ܚܕ تأكيد، ܚܕ confirmation، ܩܕ ܗܘ ܡܓܕ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ ܒܚܕ ܦܓܪܐ ممجد، ܒܚܕ ܦܓܪܐ ܩܕܝܫܐ، ܒܚܕ ܦܓܪܐ ܪܘܚܢܝܐ، ܐܝܢܝ ܕܐܚܢܢ ܟܠܢ ܒܬ ܠܒܫܚ ܠܗ. ܘممكن ܥܒܕ ܠܘܟܘܢ، ܡܘܬܒ ܠܘܟܘܢ ܒܠܐ ܝܢ انتباه ܥܒܕ ܠܘܟܘܢ ܐܝܡܢ ܕܩܫܐ ܒܩܪܝܐ ܝܗܘܐ ܩܐ ܕܝܘܟܘܢ ܐܘܢܓܠܝܘܢ ܩܐ ܥܐܕܐ ܕܩܝܡܬܐ. ܒܬ ܚܙܝܬܘܢ ܩܕ ܡܪܢ ܐܝܬ ܗܘܐ ܠܗ ܬܠܡܝ̈ܕܐ. ܐܝܢܐ ܐܝܡܢ ܕܩܝܡ ܠܗ ܡܢ ܓܘ ܕܡܝ̈ܬܐ، ܠܐ ܡܘܚܙܝܐ ܠܗ ܓܢܗ ܩܐ ܬܠܡܝ̈ܕܐ، ܐܠܐ ܗܝ ܩܕܡܝܬܐ ܕܝܗܒܠ ܠܗ ܣܗܕܘܬܐ، شهادة، ܩܕ ܡܫܝܚܐ ܩܝܡܐ ܝܠܗ ܡܢ ܓܘ ܕܡܝ̈ܬܐ ܝܗܘܐ ܢܩܒܐ، ܡܪܝܡ ܡܓܕܠܝܬܐ. ܩܕ ܓܘ مجتمع، ܓܘ ܬܚܡܢܬܐ ܕܝܗܘܕܝ̈ܐ ܘܕܡܘܫܠܡܢ̈ܐ، ܘܒܫܡܢ ܐܡܪܢ ܐܘܦ ܓܘܢ ܐܚܢܢ ܕܝܘܚ ܐܬܝܐ ܡܢ ܡܕܢܚܐ، ܢܩܒܐ ܗܡܫܐ ܦܝܫܐ ܚܘܫܒܢܬܐ ܗܝܟ ܡܢܕܝ. ܐܝܢܐ ܡܪܢ ܝܫܘܥ ܡܫܝܚܐ ܝܗܒܠ ܠܗ ܫܘܦܐ ܩܐ ܢܩܒܐ، ܩܕ ܗܝ ܡܪܝܡ ܡܓܕܠܝܬܐ ܕܦܘܠܛ ܠܗ ܫܒܥܐ ܫܐܕ̈ܐ ܡܢܗ، ܗܝ ܗܘܐ ܠܗ ܗܝ ܣܗܕܬܐ ܩܕܡܝܬܐ ܕܩܝܡܬܐ ܕܦܪܘܩܢ ܡܢ ܓܘ ܕܡܝ̈ܬܐ. ܚܝܐ ܠܗ 40 ܝܘܡܢ̈ܐ ܡܢܝܗܝ، ܣܩ ܠܗ ܠܫܡܝܐ، ܐܝܢܐ ܡܢ ܩܕܡ ܐܣܩ ܗܘܐ ܠܫܡܝܐ ܐܡܝܪܗ: ܦܝܫܝܬܘܢ ܒܐܘܪܫܠܡ ܗܠ ܐܝܓܗ ܕܩܒܠܝܬܘܢ ܚܝܠܐ ܡܢ ܪܘܡܐ، ܡܢ ܫܡܝܐ. ܘܐܢܝ ܓܘ ܙܕܘܥܬܐ، ܝܬܝܒܐ ܓܘ ܐܘܬܓ̈ܐ، ܛܘܫܝܐ ܓܢܝܗܝ، ܠܐ ܝܢܐ ܒܝܕܥܝܐ ܡܘ ܒܬ ܗܘܐ fate، ܡܘ ܒܬ ܗܘܐ دعتيد، ܡܘ ܒܬ ܗܘܐ مصير ܕܝܗܝ، ܣܒܒ ܒܙܕܥܝܐ ܝܗܘܘ ܩܕ ܝܗܘܕܝ̈ܐ ܠܐ ܩܛܠܝ ܗܘܘ ܠܗܘܢ. ܫܡܥܘܢ ܟܐܦܐ، ܐܝܢܝ ܕܗܘܐ ܠܗ ܚܕ ܐܢܫܐ ܙܕܘܥܢܐ، ܚܕ ܐܢܫܐ ܣܪܒܢܐ، ܚܕ ܐܢܫܐ ܡܨܢ ܬܢܢ جبان، ܩܕ ܐܝܡܢ ܕܒܝܩ ܠܗܘܢ ܩܐ ܡܫܝܚܐ، ܐܬܐ ܠܗ ܣܪܒ ܠܗ ܩܐ ܡܫܝܚܐ ܒܡܘܡܬܐ، ܒܡܘܡܬܐ ܣܪܒ ܠܗ، ܡܘܚܪܡ ܠܗ ܓܢܗ ܙܐ، ܩܕ ܐܢܐ ܠܐ ܝܕܥܢ ܐܗܐ ܐܢܫܐ ܡܢܝ ܝܠܗ. ܐܝܢܐ ܐܕܝܘܡ ܡܢ ܒܬܪ ܣܘܠܩܐ ܕܡܪܢ ܠܫܡܝܐ، ܘܐܕܝܘܡ ܒܨܠܝܐ ܝܠܗ ܪܘܚܐ ܕܩܘܕܫܐ، ܒܬ ܚܙܚ ܗܘ ܫܡܥܘܢ ܙܕܘܥܢܐ، ܐܝܢܐ ܒܗܘܝܐ ܚܕ ܫܡܥܘܢ ܓܢܒܪܐ ܘܚܝܠܢܐ، ܩܕ ܡܟܪܘܙܐ ܠܝܫܘܥ ܡܫܝܚܐ ܕܩܝܡܐ ܡܢ ܓܘ ܕܡܝ̈ܬܐ. ܘܟܠ ܥܕܢܐ ܕܗܝܡܢܘܬܢ ܒܨܪܐ، ܐܘܦ ܐܚܢܢ ܒܬ ܗܘܚ ܐܢܫ̈ܐ ܙܕܘܥܢ̈ܐ، ܒܬ ܣܪܒܚ ܩܐ ܡܫܝܚܐ. ܘܚܕܟܡܐ ܓܗ̈ܐ ܟܐ ܬܢܢ، ܐܢ ܐܕܝܘܡ ܗܘܐ ܠܗ اضطهاد ܓܘ Europe، ܐܢ ܐܕܝܘܡ ܗܘܐ ܠܗ ܦܪܡܬܐ ܕܩܕܠܐ ܓܘ Europe، ܓܘ German، ܓܘ Sweden، ܘܕܘܟܢ̈ܐ ܐܚܪ̈ܢܐ، ܓܘ ܐܡܪܝܟܐ، ܓܘ ܐܘܣܬܪܠܝܐ، ܐܢ ܦܠܛ ܠܗ ܚܕ ܕܝܢܐ ܪܒܐ ܚܝܠܢܐ ܘܐܡܝܪܗ ܟܠ ܡܢܝ ܕܡܘܕܐ ܒܡܫܝܚܐ، اعتراف ܥܒܕ ܒܡܫܝܚܐ، ܦܐܫ ܩܛܝܠܐ، ܐܢܐ ܗܡܘܢܐ ܪܒܐ ܡܢܢ ܒܬ ܣܪܒܝ ܠܗ. ܩܕ ܚܡܚ ܚܝ̈ܐ ܕܝܢ، ܪܒܐ ܡܢܢ ܒܬ ܣܪܒܝ ܠܡܫܝܚܐ. ܐܝܢܐ ܐܢ ܥܡܪ ܒܝܢ ܪܘܚܐ ܕܐܠܗܐ، ܪܘܚܐ ܕܩܘܕܫܐ، ܗܝ ܥܕܢܐ ܗܝܟ ܥܕܢܐ ܣܪܘܬܐ ܩܐ ܡܪܢ ܠܐ ܗܘܝܐ. ܐܕܝܘܡ ܬܠܡܝ̈ܕܐ ܡܢ ܒܬܪ ܣܘܠܩܐ ܕܡܪܢ، ܝܬܝܒܐ ܝܗܘܘ ܡܢ ܒܬܪ 10 ܝܘܡܢ̈ܐ ܣܘܠܩܐ ܕܡܪܢ، ܝܬܝܒܐ ܝܗܘܘ ܓܘ ܚܕ ܐܘܬܚ ܐܝܟ ܕܐܡܝܪܝ ܙܥܘܪܬܐ. ܒܟܬܒܐ ܝܠܗ ܠܘܩܐ ܩܐ ܕܝܢ، ܣܒܒ ܗܘ ܝܠܗ ܕܟܬܒ ܠܗ ܦܪܟܣܝܣ ܝܢ أعمال الرسل، ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ: ܘܟܕ ܬܡܡ ܠܗܘܢ ܝܘܡܢ̈ܐ ܕܦܢܛܝܩܘܣܛܐ، ܝܥܢܝ 50 ܝܘܡܢ̈ܐ، ܓܡܝܥܐ ܝܗܘܘ ܟܠܗ ܒܚܕܐ ܓܢܐ. ܟܠܗ ܓܡܝܥܐ ܝܗܘܘ ܒܚܕܐ ܓܢܐ. ܡܢ ܢܓܣܬܢ ܗܘܐ ܠܗ ܚܕ ܦܘܚܐ ܚܝܠܢܐ ܡܢ ܫܡܝܐ، ܘܦܝܫܠܗ ܡܠܝܐ ܡܢܗ ܟܠܗ ܗܘ ܒܝܬܐ ܕܝܬܝܒܐ ܝܗܘܐ ܓܘܗ. ܘܦܝܫܠܗܘܢ ܚܙܝܐ ܐܠܝܗܝ ܠܫܢ̈ܐ ܕܦܝܫܐ ܟܠܝܐ ܐܝܟ ܢܘܪܐ، ܘܬܝܒ ܠܗ ܥܠ ܚܕ ܚܕ ܡܢܝܗܝ، ܘܦܝܫܠܗܘܢ ܡܠܝܐ ܒܪܘܚܐ ܕܩܘܕܫܐ، ܘܫܘܪܐ ܠܗܘܢ ܗܡܙܘܡܐ ܒܠܫܢ̈ܐ، ܝܥܢܝ لغات، ܐܝܟ ܗܘ ܡܢܕܝ ܕܪܘܚܐ ܝܗܒܠ ܗܘܐ ܠܗܘܢ ܠܗܡܙܘܡܐ. ܐܢ ܓܫܩܚ ܐܕܝܘܡ، ܐܠܗܐ ܒܬ ܝܕܥܚ ܠܗ ܩܕ ܐܠܗܐ ܝܠܗ ܚܕ ܐܠܗܐ ܕܟܐ ܬܡܡ ܠܗܘܢ ܩܘܠܐ ܕܝܗ. ܐܝܡܢ ܕܝܗܒܠ ܚܕ ܗܡܙܡܢ، عهد، ܠܐ ܕܥܪܐ. ܐܝܟ ܕܐܡܪܐ ܝܠܗ ܓܘ ܐܫܥܝܐ ܢܒܝܐ، ܕܐܟܝ ܕܡܛܪܐ ܨܠܝܐ ܡܢ ܫܡܝܐ ܠܐܪܥܐ ܘܡܢܕܪܫ ܠܐ ܕܥܪܐ ܠܫܡܝܐ، ܗܕܟܐ ܝܠܗ ܗܡܙܡܢ ܦܠܛܐ ܡܢ ܦܘܡܝ. ܐܝܡܢ ܕܡܪܢ ܐܡܝܪܗ ܦܝܫܝܬܘܢ ܓܘ ܐܘܪܫܠܡ، ܒܬ ܩܒܠܝܬܘܢ ܚܝܠܐ، ܒܬ ܩܒܠܝܬܘܢ ܪܘܚܐ ܕܩܘܕܫܐ، ܐܕܝܘܡ ܗܪ ܡܫܝܚܐ ܬܡܘܡܐ ܝܠܗ ܗܘ ܡܢܕܝ، ܣܒܒ ܡܫܝܚܐ ܒܓܢܗ ܝܠܗ ܐܠܗܐ. ܦܝܫܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ ܐܢܝ ܬܠܡܝ̈ܕܐ. ܘܒܚܙܝܐ ܝܘܚ ܒܐܡܪܐ ܒܕܡܝܬܐ ܕܠܫܢ̈ܐ ܕܢܘܪܐ. ܬܝܒ ܠܗ ܥܠ ܚܕ ܚܕ ܡܢܝܗܝ. ܠܐ ܝܗܘܐ ܩܕ ܫܡܥܘܢ ܟܐܦܐ ܕܪܓܗ ܝܗܘܐ ܒܘܫ ܥܠܝܐ ܡܢ ܕܝܘܚܢܢ. ܐܠܐ ܟܠܗ equally، ܟܠܗ ܒܪܒܪ، ܒܫܘܝܘܬܐ، بالتساوي، ܟܠܗ ܩܘܒܠ ܠܗܘܢ ܚܕ موهبة، ܐܝ ܕܝܠܗ موهبة الروح القدس، ܩܕ ܫܪܝ ܒܗܘܝܐ ܣܗܕ̈ܐ ܕܡܪܢ ܝܫܘܥ ܡܫܝܚܐ، ܘܕܐܠܗܐ ܒܬ ܡܫܪܐ ܚܝܠܐ ܥܠܝܗܝ، ܩܕ ܥܒܕܝ عجائب، ܩܕ ܦܐܫ ܚܩܝܪܐ ܫܡܐ ܕܦܪܘܩܢ ܝܫܘܥ ܡܫܝܚܐ. ܘܒܚܙܝܐ ܝܘܚ ܒܐܡܪܐ ܦܝܫܠܗܘܢ ܡܠܝܐ ܡܢ ܪܘܚܐ ܕܩܘܕܫܐ. ܐܢ ܓܫܩܝܬܘܢ ܓܘ عهد القديم، ܓܘ ܥܬܝܩܬܐ، ܒܬ ܚܙܝܬܘܢ ܪܘܚܐ ܕܩܘܕܫܐ ܗܡܫܐ ܟܐ ܫܪܝ ܗܘܐ ܥܠ ܡܠܟ̈ܐ، ܟܐ ܫܪܝ ܗܘܐ، ܝܥܢܝ ܨܠܝ ܗܘܐ ܥܠ ܡܠܟ̈ܐ ܘܥܠ ܟܗܢ̈ܐ، ܐܝܢܐ ܓܘ ܡܫܝܚܝܘܬܐ ܠܐ. ܪܘܚܐ ܕܩܘܕܫܐ ܟܐ ܥܡܪ ܓܘܢ، ܠܐ ܨܠܐ ܥܠܢ، ܟܐ ܥܡܪ ܓܘܢ. ܐܝܟ ܕܐܡܝܪܗ ܡܪܢ ܐܕܝܘܡ ܓܘ ܐܘܢܓܠܝܘܢ ܩܕܝܫܐ ܝܘܚܢܢ 14، ܩܕ ܐܡܝܪܗ ܪܘܚܐ ܕܫܪܪܐ، ܪܘܚܐ ܕܩܘܕܫܐ، ܕܒܝܘܟܘܢ ܝܠܗ ܘܟܐ ܥܡܪ ܓܘܘܟܘܢ. So ܩܬܢ ܡܫܝܚܝ̈ܐ ܪܘܚܐ ܕܩܘܕܫܐ ܟܐ ܥܡܪ ܓܘܢ. ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܩܘܪ̈ܢܬܝܐ، ܠܐ ܝܬܘܢ ܒܝܕܥܝܐ ܕܦܓܪܘܟܘܢ ܝܠܗ ܗܝܟܠܐ ܕܪܘܚܐ ܕܩܘܕܫܐ، هيكل ܕܪܘܚܐ ܕܩܘܕܫܐ، ܘܪܘܚܐ ܕܐܠܗܐ ܟܐ ܥܡܪܐ ܓܘ ܟܠ ܚܕ ܡܢܢ. ܓܘ ܕܐܗܐ ܝܘܡܐ ܕܦܢܛܝܩܘܣܛܐ ܦܝܫܠܗܘܢ ܚܙܝܐ ܚܕܟܡܐ ܡܢܕܝܢ̈ܐ ܪܒܐ ܡܥܓܒܢ̈ܐ. ܣܒܒ ܠܘܩܐ ܝܗܘܐ ܚܕ ܐܢܫܐ ܪܒܐ تاريخ ܕܝܗ ܪܒܐ ܚܝܠܢܬܐ ܝܗܘܐ. ܒܟܬܒܐ ܝܠܗ ܒܐܡܪܐ ܒܕܐܢܝ ܝܘܡܢ̈ܐ ܕܦܢܛܝܩܘܣܛܐ ܐܬܝܐ ܝܗܘܘ ܐܢܫ̈ܐ ܡܢ عربية، ܐܬܝܐ ܝܗܘܘ ܐܢܫ̈ܐ ܡܢ ܒܝܬ ܢܗܪܝܢ، ܝܗܘܕܝ̈ܐ ܕܟܐ ܥܡܪܝ ܗܘܘ ܓܘ ܒܝܬ ܢܗܪܝܢ ܐܬܪ̈ܘܬܐ ܕܝܢ، ܐܬܝܐ ܝܗܘܘ ܐܢܫ̈ܐ ܡܢ ܠܘܒܐ ܕܝܠܗ ܠܝܒܝܐ، ܐܬܝܐ ܝܗܘܘ ܐܢܫ̈ܐ ܡܢ ܩܪܝܛܐ ܕܝܠܗ Crete، ܕܝܠܗ ܗܝ ܓܙܪܬܐ ܓܘ ܝܘܢܢ، ܘܐܬܝܐ ܝܗܘܘ ܐܢܫ̈ܐ ܡܢ ܩܘܒܪܘܣ ܘܡܢ ܕܘܟܢ̈ܐ ܦܪ̈ܝܫܐ، ܐܬܝ ܗܘܘ ܚܘܕܝܐ ܓܘ ܕܐܗܐ ܝܘܡܐ ܣܓܕܝ ܗܘܘ ܓܘ ܐܘܪܫܠܡ. ܘܐܢܝ ܟܠ ܚܕ ܐܝܬ ܗܘܐ ܠܗ ܠܫܢܐ ܕܓܢܗ، لغة ܕܓܢܗ. ܐܝܢܐ ܐܝܡܢ ܕܫܠܝܚ̈ܐ، رسل، ܐܕܝܘܡ ܩܘܒܠ ܠܗܘܢ موهبة الروح القدس، ܒܚܙܝܐ ܝܘܚ ܐܦܢ ܐܢܝ ܝܗܘܘ ܐܢܫ̈ܐ ܡܢ جليل، ܝܥܢܝ ܡܢ ܓܠܝܠܐ ܓܘ ܐܘܪܫܠܡ، ܘلغة ܕܝܗܝ ܝܗܘܐ لغة آرامية، ܐܝܢܐ ܗܘ ܡܢܕܝ ܡܥܓܒܢܐ ܝܗܘܐ، ܐܝܡܢ ܕܫܘܪܐ ܠܗܘܢ ܗܡܙܘܡܐ، ܪܘܚܐ ܕܩܘܕܫܐ ܒܢܒܥܐ ܝܗܘܐ ܓܘ ܦܘܡܐ ܕܝܗܝ، ܐܢ ܝܗܘܐ ܚܕ ܐܬܘܪܝܐ ܝܬܝܒܐ، ܐܢ ܝܗܘܐ ܚܕ ܡܢ ܪ̈ܗܘܡܝܐ، ܐܢ ܝܗܘܐ ܚܕ ܝܘܢܝܐ، ܐܢ ܝܗܘܐ ܚܕ ܥܪܒܝܐ، ܐܢ ܝܗܘܐ ܟܠܗ ܐܢܫ̈ܐ ܦܪ̈ܝܫܐ لغات، ܐܝܡܢ ܒܫܡܥܐ ܝܗܘܐ ܩܠܐ ܕܫܠܝܚ̈ܐ، ܟܠ ܚܕ ܐܢܫܐ ܕܝܗܘܐ ܝܬܝܒܐ ܬܡܐ ܒܫܡܥܐ ܝܗܘܐ ܒܠܫܢܐ ܕܓܢܗ. ܓܘ ܝܘܡܐ ܕܪܘܚܐ ܕܩܘܕܫܐ ܕܨܠܐ ܠܗ ܥܠ ܬܠܡܝ̈ܕܐ ܓܘ ܦܢܛܝܩܘܣܛܐ، ܐܠܗܐ ܚܘܝܕܐ ܠܗ ܠܫܢ̈ܐ، لغات، ܟܠܗ ܩܡ ܥܒܕ ܠܗܘܢ ܚܕ. ܐܝܢܐ ܐܢ ܕܥܪܚ ܠܒܒܠ، ܐܢ ܕܥܪܚ ܠܒܒܠ، ܣܒܒ ܩܡ ܠܗܘܢ ܩܕ ܦܠܫܝ ܗܘܘ ܕܪܩܘܒܠ ܕܐܠܗܐ، ܐܢ ܩܪܝܬܘܢ ܓܘ تكوين، Genesis، ܝܢ ܒܪܝܬܐ، ܩܦܠܐܘܢ 10 ܒܬ ܚܙܝܬܘܢ، 11، ܒܬ ܚܙܝܬܘܢ ܒܐܡܪܐ ܗܝܓܗ ܠܫܢܐ ܟܠܗ ܝܗܘܐ ܚܕ. ܐܝܢܐ ܣܒܒ ܣܩ ܠܗܘܢ ܩܕ ܦܠܫܝ ܡܢ ܐܠܗܐ، ܣܒܒ ܐܠܗܐ ܡܘܝܐ ܝܗܘܐ ܛܘܦܢܐ، ܐܠܗܐ ܡܘ ܥܒܕ ܠܗ؟ ܟܠܝܐ ܠܗ ܠܫܢ̈ܐ. ܦܝܫ ܠܗܘܢ ܦܘܠܝܐ ܠܫܢ̈ܐ، ܚܕܟܡܐ ܒܐܡܪܐ ܝܢܐ ܠ72 ܠܘܓ̈ܬܐ. ܐܝܢܐ ܐܕܝܘܡ ܓܘ ܝܘܡܐ ܕܦܢܛܝܩܘܣܛܐ، ܣܒܒ ܒܪܢܫܐ ܕܥܪܗ ܠܓܒܐ ܕܐܠܗܐ، ܪܘܚܐ ܕܩܘܕܫܐ ܒܬ ܦܠܚ ܓܘ ܒܒܠ ܦܘܠܝܐ ܝܠܗ، ܓܘ ܐܘܪܫܠܡ ܚܘܝܕܐ ܝܠܗ ܠܫܢ̈ܐ، ܘܐܗܐ ܝܠܗ ܚܝܠܐ ܕܐܠܗܐ ܩܕ ܦܠܚ ܠܗ ܒܫܠܝܚ̈ܐ ܝܢ ܒرسل ܕܝܗ. ܘܐܝܡܢ ܐܢ ܐܢܫ̈ܐ ܕܝܗܘܘ ܝܬܝܒ̈ܐ ܬܡܐ ܒܫܡܥܐ ܝܗܘܘ، ܒܐܡܪܐ ܐܚܢܢ ܥܓܘܒܐ ܝܘܚ. ܕܐܟܝ ܐܢܐ ܝܘܢ ܚܕ ܝܘܢܝܐ، ܝܢ ܚܕ ܐܝܛܠܢܝܐ، ܝܢ ܚܕ ܠܫܢܐ ܥܪܒܝܐ ܗܡܙܘܡܐ، ܝܢ ܠܫܢܐ، ܕܐܟܝ ܐܢܐ ܦܪܡܘܝܐ ܝܘܢ ܐܢܝ ܐܢܫ̈ܐ ܕܝܢܐ ܡܢ جليل، ܕܝܢܐ لغة ܕܝܗ ܐܪܡܝܐ، ܕܐܟܝ ܐܢܐ ܦܪܡܘܝܐ ܝܘܢ ܠܫܢܐ ܕܗܡܙܘܡܐ ܝܢܐ ܒܝܗ؟ ܐܝܢܐ ܐܗܐ ܝܠܗ ܚܝܠܐ ܕܪܘܚܐ ܕܩܘܕܫܐ، ܐܝܡܢ ܟܐ ܦܠܚ ܓܘ ܫܠܝܚ̈ܐ ܕܝܗ، ܓܘ ܥܕܬܗ. ܣܒܒ ܒܕܐܗܐ ܝܘܡܐ ܕܦܢܛܝܩܘܣܛܐ ܫܪܝ ܠܗ ܪܘܚܐ ܕܩܘܕܫܐ ܥܠ ܬܠܡܝ̈ܕܐ، ܠܐ ܐܚܟܝ ܬܠܡܝ̈ܕܐ ܩܘܒܠ ܠܗܘܢ ܪܘܚܐ ܕܩܘܕܫܐ، ܐܠܐ ܓܘ ܕܐܗܐ ܝܘܡܐ ܦܝܫ ܠܗ ܫܘܬܐܣܬܐ، تأسيس، ܗܘܐ ܠܗ الكنيسة الرسولية. ܐܕܝܘܡ ܗܘܐ ܠܗ ܥܕܬܐ ܫܠܝܚܝܬܐ ܦܝܫ ܠܗ ܡܫܘܬܐܣܬܐ. ܐܕܝܘܡ ܗܘܐ ܠܗ ܟܗܢܘܬܐ. ܐܕܝܘܡ ܫܘܪܐ ܠܗܘܢ ܫܠܝܚ̈ܐ ܡܬܘܒܐ ܐܝܕܐ، ܣܝܡ ܐܝܕܐ، ܡܬܘܒܐ ܐܝܕܐ ܒܪܫ ܐܢܫ̈ܐ، ܒܣܝܡܐ ܗܘܘ ܫܡܫ̈ܐ ܘܟܗܢ̈ܐ ܘܐܦܣܩܘܦ̈ܐ. ܣܒܒ ܐܢܝ ܡܝܬܝ ܗܘܘ ܒܐܙܠܝ ܗܘܘ، ܠܐ ܗܘܝܐ ܗܘܐ ܩܛܝܐ ܗܘܐ ܐܗܐ ܟܗܢܘܬܐ. ܓܪܓ ܐܙܠܐ ܗܘܐ، ܐܝܟ ܗܠ ܐܕܝܘܡ ܒܡܛܝܐ ܝܠܗ ܓܘܗ. So ܐܚܢܢ ܐܝܟ ܟܗܢ̈ܐ ܕܝܘܚ ܟܠܝܐ ܠܐܟܐ، ܣܝܡ ܐܝܕܐ ܕܝܢ ܒܐܬܝܐ ܝܠܗ exactly ܡܢ ܕܗܘ ܝܘܡܐ ܩܕ ܫܠܝܚ̈ܐ ܩܘܒܠ ܠܗܘܢ 2022 ܫܢ̈ܐ ܡܢ ܩܕܡ ܐܕܝܐ، ܩܘܒܠ ܠܗܘܢ ܒܓܘ ܐܘܪܫܠܡ، ܗܘ ܣܝܡ ܐܝܕܐ ܕܝܗܒܠ ܠܗܘܢ ܐܢܝ ܒܡܬܚܐ ܝܠܗ ܘܒܐܬܝܐ ܝܠܗ ܒܝܘܒܠܐ ܗܠ ܟܣܠܢ ܘܒܬ ܐܙܠ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܐܕܝܘܡ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܥܕܬܐ. ܐܝܢܐ ܚܕ ܡܢܕܝ ܒܣܝܡܐ ܝܗܘܐ ܩܕ ܐܕܝܘܡ ܦܘܠܘܣ ܫܠܝܚܐ، ܐܝܡܢ ܫܡܫܐ ܒܩܪܝܐ ܝܗܘܐ ܩܐ ܕܝܢ، ܒܐܡܪܐ ܝܠܗ ܐܝܬܢ ܪܒܐ مواهب، ܚܕ ܦܓܪܐ ܝܠܗ، ܥܕܬܐ ܝܠܗ ܚܕ ܦܓܪܐ، ܐܝܬ ܠܗ ܪܫܢܘܬܐ، ܐܝܬ ܠܗ ܪܫܐ، ܝܠܗ ܡܫܝܚܐ، ܐܝܢܐ مواهب ܦܪ̈ܝܫܐ ܦܪ̈ܝܫܐ ܝܢܐ. ܠܐ ܡܨܝܐ ܐܝܕܐ ܐܡܪܐ ܩܐ ܐܩܠܐ ܠܐ ܝܬܘܢ ܠܙܡ ܥܠܝ، ܘܠܐ ܢܚܝܪܐ ܕܐܡܪ ܩܐ ܥܝܢܐ ܠܐ ܝܬܘܢ ܠܙܡ ܥܠܝ. ܣܒܒ ܟܠܢ ܐܚܢܢ ܕܝܘܚ ܝܬܝܒܐ ܠܐܟܐ ܝܘܚ جسد الرب يسوع المسيح. ܟܠܢ ܒܗܘܝܐ ܝܘܚ ܦܓܪܐ ܕܝܫܘܥ ܡܫܝܚܐ. ܐܝܢܐ ܐܝܬܢ ܦܠܝܬ̈ܐ، ܐܝܬܢ ܚܠܥܬ̈ܐ، ܐܝܬܢ مواهب. ܠܐ ܡܨܐ ܩܫܐ ܕܢܝܐܝܠ ܝܗܒܠ ܦܘܩܕܢܐ ܩܐ ܡܪܝ ܥܒܕܝܫܘܥ. ܠܐ ܗܘܝܐ. ܣܒܒ ܐܦܣܩܘܦܐ ܠܥܠ ܝܠܗ ܡܢ ܚܕ ܟܗܢܐ. ܠܐ ܗܘܝܐ ܚܕ ܫܡܫܐ ܦܩܕ ܩܐ ܚܕ ܩܫܐ. ܣܒܒ ܫܡܫܐ ܐܠܬܚ ܡܢ ܩܫܐ ܝܠܗ. ܠܐ ܗܘܝܐ ܚܕ ܩܪܘܝܐ، ܚܕ ܗܘܦܕܝܩܢܐ ܦܩܕ ܩܐ ܚܕ ܫܡܫܐ. ܣܒܒ ܩܪܘܝܐ ܘܗܘܦܕܝܩܢܐ ܐܠܬܚ ܡܢ ܫܡܫܐ ܝܠܗ. ܐܗܐ ܝܠܗ ܕܩܪܚ ܠܗ سلسلة المراجع. ܐܝܬܢ ܐܦܣܩܘܦܘܬܐ، ܐܝܬܢ ܟܗܢܘܬܐ، ܐܝܬܢ ܫܡܫܘܬܐ. ܗܘ ܕܝܠܗ ܐܠܬܚ ܓܪܓ ܡܝܩܪ ܘܡܨܝܬ ܕܗܘ ܕܝܠܗ ܠܥܠ ܡܢܗ. ܐܝܟ ܟܠܢ، ܐܝܟ ܥܕܬܐ ܡܨܝܘܬܐ ܝܘܚ ܠܚܕܐ ܪܫܢܘܬܐ ܕܝܠܗ ܝܫܘܥ ܡܫܝܚܐ. ܩܕ ܚܬܡܢ ܗܡܙܡܬܝ ܒܬ ܬܢܢ، ܐܘܦ ܐܚܬܘܢ ܕܝܬܘܢ ܝܬܝܒܐ ܠܐܟܐ ܠܐ ܚܫܒܝܬܘܢ ܐܝܟ ܥܠܡܝ̈ܐ ܩܕ ܐܚܬܘܢ ܠܝܬ ܠܘܟܘܢ موهبة ܕܪܘܚܐ ܕܩܘܕܫܐ. ܐܘܦ ܐܚܬܘܢ ܩܘܒܠܐ ܝܬܘܢ ܪܘܚܐ ܕܩܘܕܫܐ ܡܘܚܒ̈ܝ ܒܝܘܡܐ ܕܡܥܡܘܕܝܬܐ ܕܝܘܟܘܢ. ܐܠܗܐ ܓܒܘܝܘܟܘܢ ܝܠܗ. ܚܕܟܡܐ ܡܢܘܟܘܢ ܩܡ ܡܝܬܝ ܠܗܘܢ ܦܠܚܝ ܓܘ ܣܝܥܬܐ ܕܡܪܥܝܬܐ. ܐܗܐ موهبة ܕܪܘܚܐ ܕܩܘܕܫܐ ܝܠܗ. ܚܕܟܡܐ ܡܢܘܟܘܢ ܢܩܒ̈ܐ ܓܒܘܝܘܟܘܢ ܝܠܗ ܩܕ ܗܘܝܬܘܢ ܩܪܝܢ̈ܐ، ܙܡܪ̈ܐ، ܐܘܦ ܐܗܐ ܝܠܗ ܡܢ ܪܘܚܐ ܕܩܘܕܫܐ. ܐܦܢ ܒܫܡܥܐ ܝܘܢ ܓܘ ܡܠܬܐ ܕܝܢ، ܓܘ ܥܕܬܐ ܕܝܢ، ܒܬ ܚܙܚ ܗܡܫܐ ܢܩܒ̈ܐ ܒܘܫ ܙܘܕܐ ܝܢܐ ܙܡܪ̈ܐ ܡܢ ܕܝܢܐ ܐܘܪ̈ܙܐ. ܚܕܟܡܐ ܡܢܘܟܘܢ ܒܬ ܐܬܝܬܘܢ ܓܘ ܚܠܡܬܐ، ܒܬ ܗܘܝ ܡܠܦܢ̈ܐ. ܚܕܟܡܐ ܡܢܝܗܝ ܒܬ ܗܘܝ ܦܫܩܢ̈ܐ. ܐܢܐ ܟܠܗ ܝܢܐ مواهب الروح القدس. ܐܝܢܐ ܟܠܗ ܐܢܐ ܓܡܥܚ ܠܗܘܢ ܡܢ ܐܘܕܠܐ، ܐܚܬܘܢ ܘܐܚܢܢ، ܗܝܟ ܡܢܕܝ ܝܘܚ ܒܪܩܘܒܠ ܕܝܫܘܥ ܡܫܝܚܐ، ܩܕ ܗܘ ܒܪ̈ܚܡܗ، ܒܫܦܩܬܗ، ܐܗܐ ܦܪܩܠܝܛܐ، ܐܗܐ معزي ܝܗܒܠ ܠܗ ܩܐ ܕܝܢ، ܕܝܠܗ ܪܘܚܐ ܕܩܘܕܫܐ، ܩܕ ܦܝܫܐ ܝܠܗ ܓܘ ܥܕܬܐ ܡܢ ܝܘܡܐ ܕܦܢܛܝܩܘܣܛܐ ܘܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܩܕ ܦܐܫ ܚܩܝܪܐ ܒܪܘܢܐ ܘܦܐܫ ܚܩܝܪܐ ܒܒܐ، ܩܕ ܐܕܝܘܡ ܒܚܙܝܐ ܝܘܚ ܬܠܝܬܝܘܬܐ ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܓܘ تكوين، ܓܘ ܒܪܝܬܐ، ܓܘ ܐܘܪܝܬܐ، ܒܒܐ، ܘܓܘ ܚܕܬܐ، ܡܕܒܪܢܘܬܐ ܕܒܪܘܢܐ ܒܡܝܬܐ، ܘܝܘܡܐ ܕܦܢܛܝܩܘܣܛܐ ܘܗܠ ܐܬܝܬܐ ܕܡܫܝܚܐ، ܪܘܚܐ ܕܩܘܕܫܐ ܦܠܚܐ ܝܠܗ، ܒܬ ܥܡܪ ܓܘܢ، ܒܬ ܦܐܫ ܓܘܢ، ܐܝܢܐ ܠܐ ܗܘܝܐ ܕܡܦܫܡܚ ܠܗ ܐܗܐ ܚܠܥܬ ܕܪܘܚܐ ܕܩܘܕܫܐ ܡܘܚܒ̈ܝ، ܣܒܒ ܓܘ ܟܠ ܚܕ ܡܢܢ ܒܥܡܪܐ ܝܠܗ. ܘܗܘ ܪܘܚܐ ܡܗܕܘܝܢ ܝܠܗ. ܐܕܝܘܡ ܗܝܟ ܥܕܢܐ ܚܕ ܡܢܘܟܘܢ ܠܐ ܡܨܐ ܐܬܐ ܠܥܕܬܐ ܩܕ ܩܪܒ ܩܘܪܒܢܐ، ܐܢ ܠܐ ܗܘܐ ܪܘܚܐ ܕܐܠܗܐ ܦܠܚܐ ܓܘ ܦܓܪܗ. ܣܒܒ ܪܘܚܐ ܕܡܪܝܐ ܝܠܗ ܒܐܡܪܐ ܩܐ ܕܝܘܟ ܩܘ ܚܘܫ ܠܥܕܬܐ. ܪܘܚܐ ܕܡܪܝܐ ܝܠܗ ܒܐܡܪܐ ܩܐ ܕܝܘܟ ܨܘܡ. ܪܘܚܐ ܕܡܪܝܐ ܝܠܗ ܒܐܡܪܐ ܩܐ ܕܝܘܟ ܩܪܝ ܟܬܒܐ ܩܕܝܫܐ. ܐܝܢܐ ܐܝܡܢ ܕܪܚܩܐ ܝܘܢ ܡܢ ܕܐܢܝ ܟܠܗ ܡܢܕܝܢ̈ܐ، ܗܝ ܥܕܢܐ ܪܘܚܐ ܕܐܠܗܐ ܦܪܝܩܐ ܝܠܗ ܡܢ ܓܘܝ. ܩܐ ܒܘܬ ܕܐܗܐ ܚܠܢܚ ܠܗ ܛܝܒܘܬܐ ܕܪܘܚܐ ܕܩܘܕܫܐ. ܗܘܐ ܐܗܐ ܫܪܝܐ ܕܪܘܚܐ ܕܩܘܕܫܐ ܒܠܗܝܐ ܓܘܢ، ܩܕ ܗܘܐ ܩܐ ܚܩܪܐ ܕܡܪܢ ܝܫܘܥ ܡܫܝܚܐ، ܘܐܝܟ ܕܐܡܝܪܗ ܒܦܘܡܗ ܩܕܝܫܐ، ܗܕܟܐ ܒܗܪܢ ܒܗܪܘܟܘܢ ܩܡ ܒܢܝ̈ܢܫܐ، ܚܙܝ ܦܘܠܚܢܘܟܘܢ ܛܒ̈ܐ ܘܫܒܚܝ ܠܒܒܘܟܘܢ ܕܒܫܡܝܐ. ܐܢ ܐܠܗܐ ܒܣܡܐ ܠܗ، ܐܢܐ ܗܪ ܐܕܝܘܡ ܒܪܡܫܐ ܒܠܝܠܐ ܒܕܝܪܐ ܝܘܢ ܡܢܕܪܫ ܩܐ ܣܘܝܕܢ، ܐܝܬ ܐܝܬܠܢ ܚܕܟܡܐ ܗܕܪ̈ܝܬܐ ܐܚܪ̈ܢܐ ܓܘ ܕܐܗܐ ܫܒܘܥܐ ܘܒܬܪ ܡܢܗ. ܐܝܢܐ ܒܚܕܝܐ ܝܘܢ ܐܝܟ ܕܐܡܝܪܝ ܒܬܦܩܐ ܝܘܢ ܐܕܝܘܡ ܒܝܘܟܘܢ. ܗܪ ܕܗܝ ܥܕܢܐ ܙܐ ܨܠܘܝܐ ܝܘܢ ܘܒܛܠܒܐ ܝܘܢ ܡܢ ܡܪܝܐ ܐܠܗܐ ܘܟܠܢ ܨܠܚ ܘܛܠܒܚ ܩܐ ܐܬܪ̈ܘܬܐ ܕܝܢ ܡܕܢܚܐ، ܣܒܒ ܐܢܐ ܠܐ ܚܙܢ ܠܘܟܘܢ ܐܚܪܢܐ، ܓܘ ܐܘܢܐ ܠܝܬܠܢ ܐܕܝܘܡ، ܩܐ ܒܘܬ ܕܐܗܐ ܚܕܟܡܐ ܡܢܕܝܢ̈ܐ ܒܟܪܝܘܬܐ ܒܬ ܗܡܙܡܢ ܠܗܘܢ. ܨܠܚ ܟܠܢ ܘܛܠܒܚ ܕܐܠܗܐ ܗܘܐ ܗܝܪܢܐ ܩܐ ܡܫܝܚܝ̈ܐ ܕܝܢܐ ܒܚܝܐ ܓܘ ܒܝܬ ܢܗܪܝܢ، ܓܘ ܥܝܪܩ، ܓܘ ܣܘܪܝܐ، ܓܘ ܠܒܢܢ، ܓܘ ܐܝܪܢ، ܕܚܝܝ ܟܠܗ ܒܪܗܛܘܬܐ ܘܒܫܠܡܐ. ܗܪ ܕܗܝ ܥܕܢܐ ܙܐ ܨܠܘܝܐ ܝܘܚ ܘܒܛܠܒܐ ܝܘܚ ܩܕ ܐܗܐ ܥܕܬܢ ܩܕܝܫܬܐ، ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܘܩܐ ܪܫܢܘܬܐ ܕܝܗ ܩܕܝܫܘܬܗ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܕܐܠܗܐ ܚܡܝ ܠܗ ܘܢܛܪ ܠܗ ܘܗܝܪ ܠܗ، ܘܕܐܢܝ ܐܗܘܠܬܐ ܥܣܩܐ ܕܥܕܬܢ ܘܐܘܡܬܢ ܒܥܒܪܐ ܝܢܐ ܓܘܝܗܝ ܓܘ ܐܬܪܐ ܕܐܒܗ̈ܬܐ. ܡܦܫܡܢܬܐ ܝܠܗ ܩܕ ܐܢܫ̈ܐ ܕܝܢ ܠܐ ܗܘܝ ܠܗܘܢ ܣܢܕܢ̈ܐ. ܡܦܫܡܢܬܐ ܝܠܗ ܩܕ ܐܕܝܘܡ ܓܘ ܓܒܝܬ̈ܐ وانتخابات ܕܗܘܝ ܠܗܘܢ ܓܘ ܐܬܪܐ ܕܥܝܪܩ، ܡܢܝܢܐ ܕܝܢ ܝܗܘܐ ܒܘܫ ܒܨܘܪܐ. ܐܦܢ ܐܚܢܢ ܒܚܕܝܐ ܝܘܚ ܡܢ ܚܕܐ ܦܬܐ، ܐܢܝ ܕܣܩ ܠܗܘܢ ܕܗܘܝ ܡܫܝܚܝ̈ܐ ܫܪܝܪ̈ܐ ܡܢܕܝ ܩܕܡܝܐ، ܩܕ ܗܘܝ ܡܗܘܡܢ̈ܐ ܩܐ ܕܐܢܝ ܕܦܠܚܝ ܩܐ ܕܝܗܝ. ܘܒܛܠܒܐ ܝܘܢ ܩܕ ܐܠܗܐ ܗܘܐ ܣܢܕܢܐ ܩܐ ܟܠܗ ܐܢܫ̈ܐ ܕܝܢ ܕܝܢܐ ܬܡܐ، ܘܗܝܟ ܥܕܢܐ ܠܐ ܗܘܚ ܐܚܢܢ ܒܦܣܩ ܣܒܪܐ، ܝܥܢܝ أمل ܕܝܢ ܩܛܥܚ ܠܗ. ܒܐܡܪܐ ܝܠܗ ܦܘܠܘܣ ܫܠܝܚܐ، ܚܕܟܐ ܚܡܝܪܐ ܟܠܗ ܓܒܝܠܬܐ ܟܐ ܡܚܡܝ ܠܗ. ܐܚܢܢ ܐܝܟ ܐܬܘܪ̈ܝܐ ܝܘܚ ܗܠܐ ܚܡܝܪܐ، ܣܒܒ ܓܘ ܐܬܪܐ ܕܝܢ ܥܝܪܩ ܦܪܝܫܐܝܬ ܡܫܝܚܝܘܬܐ ܗܘܝܚ ܪܒܐ ܚܝܠܢ̈ܐ، ܘܐܢ ܕܥܪܚ 2022 ܫܢ̈ܐ ܡܢ ܩܕܡ ܐܕܝܐ ܚܦܪܚ ܟܠܗ ܥܬܝܩܬܐ ܕܐܗܐ ܐܘܡܬܢ ܘܕܐܗܐ ܐܡܦܪܛܘܪܘܬܐ ܓܢܒܪܬܐ ܕܐܬܘܪ̈ܝܐ ܒܬ ܚܙܚ ܠܗܘܢ ܬܡܐ. ܠܐ ܩܛܥܚ ܗܝܒܝܢ ܐܢ ܡܢܝܢܢ ܚܕܟܐ ܝܠܗ. ܠܐ ܩܛܥܚ ܗܝܒܝܢ ܐܡܪܚ ܐܚܢܢ ܦܝܫܠܢ ܚܕܐ ܟܦܝܘܬܐ ܙܥܘܪܬܐ، ܕܐܟܝ ܒܬ ܚܝܚ ܘܕܐܟܝ ܒܬ ܦܝܫܚ. ܐܢ ܡܪܝܐ ܐܠܗܐ ܒܣܡܐ ܠܗ ܕܒܢܝ ܠܗ ܒܝܬܢ، ܐܢ ܗܘܚ 10 ܓܢܬ̈ܐ ܐܠܗܐ ܒܬ ܒܢܝ ܠܗ ܒܝܬܢ. ܐܕܝܘܡ ܐܝܟ ܥܕܬܐ، ܫܘܒܚܐ ܠܫܡܐ ܕܐܠܗܐ، ܟܘܪܣܝܐ ܦܛܪܝܪܟܝܐ ܡܘܕܥܪܢ ܡܘܬܒܠܢ ܓܘ ܥܝܪܩ. ܘܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ ܝܠܗ، ܘܗܘ ܕܐܬܐ ܡܢ ܒܬܪ ܡܢܗ، ܘܗܘ ܕܐܬܐ ܡܢ ܒܬܪ ܡܢܗ، ܡܢ ܒܬܪ ܡܢܗ ܒܬ ܦܐܫ ܓܘ ܥܝܪܩ. ܠܐ ܦܠܛܚ ܡܢ ܥܝܪܩ. ܣܒܒ ܡܢܕܝ ܩܕܡܝܐ ܝܠܗ ܟܘܪܣܝܐ ܕܝܢ ܬܡܐ، ܐܝ ܕܬܪܝ ܝܠܗ ܫܪܫܐ ܕܝܢ ܝܠܗ ܬܡܐ. ܐܘܡܬܢܝܐ ܘܥܕܬܢܝܐ. ܐܘܡܬܢܝܐ ܒܐܡܦܪܛܘܪܘܬܐ ܕܐܝܬ ܗܘܐ ܠܢ، ܘܥܕܬܢܝܐ ܣܒܒ مدينة المدائن، سلمان باك ܩܐ ܐܚܢܢ ܓܘ ܒܓܕܕ ܝܗܘܐ ܟܘܪܣܝܐ ܕܥܕܬܐ ܕܡܕܢܚܐ، ܐܝܢܝ ܕܐܕܝܘܡ ܝܠܗ ܝܬܝܒܐ ܥܠܗ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ. ܫܡܥܐ ܝܘܢ ܡܢ ܙܒܘܢܘܬܐ ܕܝܢ، ܪܒܐ ܡܢ ܡܢܕܝܢ̈ܐ ܡܟܪܬ ܠܗܘܢ ܘܚܫ ܠܗܘܢ ܡܢ ܐܝܕܢ. ܘܠܐ ܗܘܐ ܚܫܐ ܒܬ ܐܙܠܝ ܪܒܐ ܡܢܕܝܢ̈ܐ ܡܢ ܬܚܘܬ ܐܝܕܢ. ܐܘܡܬܢܐܝܬ ܘܥܕܬܢܐܝܬ. ܓܪܓ ܗܘܚ ܚܝܠܢ̈ܐ. ܓܪܓ ܛܠܒܚ ܡܢ ܡܪܝܐ ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܛܝܡܬܐܘܣ، ܕܐܠܗܐ ܩܡ ܝܗܒܠ ܠܢ ܪܘܚܐ ܕܚܝܠܐ، ܠܐ ܕܙܕܘܥܬܐ. ܐܚܢܢ ܛܠܒܚ ܡܢ ܡܪܝܐ ܕܝܗܒܠ ܠܢ ܪܘܚܐ ܕܚܝܠܐ ܘܠܐ ܕܙܕܘܥܬܐ، ܩܕ ܫܪܪܐ ܐܡܪܚ ܠܗ ܓܘ ܦܬܐ ܕܟܠ ܚܕ ܐܢܫܐ، ܐܢ ܗܘܐ ܡܠܟܐ، ܘܐܢ ܗܘܐ ܕܝܢܐ، ܘܐܢ ܗܘܐ ܩܛܘܠܐ ܘܡܘܕܝ ܕܝܠܗ، ܓܪܓ ܫܪܪܐ ܦܐܫ ܬܘܢܝܐ. ܩܐ ܒܘܬ ܕܐܗܐ ܠܐ ܣܩܕܚ ܘܦܫܡܚ، ܐܝܟ ܕܐܡܝܪܗ ܡܪܢ، ܠܐ ܙܕܥܬ ܝܐ ܦܣܩܐ ܙܥܘܪܐ، ܩܡ ܒܣܡܐ ܠܗ ܒܒܘܟܘܢ ܕܝܗܒܠ ܠܘܟܘܢ ܡܠܟܘܬܐ. ܠܐ ܙܕܥܚ ܐܝܟ ܚܕܐ ܐܘܡܬܐ ܙܥܘܪܬܐ. ܗܝܟ ܥܕܢܐ ܠܐ ܙܕܥܚ. ܐܠܐ ܟܠܚ ܚܝܠܢ̈ܐ، ܩܕ ܐܡܪܝܬܘܢ ܓܘ ܓܒܢ، ܓܘ ܫܘܬܐܣܢ، ܓܘ ܡܠܬܢ، ܘܚܕܟܡܐ ܓܗ̈ܐ ܒܫܡܐ ܕܐܡܪܢ، ܐܘܦ ܒܨܘܪ̈ܝܬܐ ܗܘܝܐ ܝܢܐ ܓܘ ܥܕܬܐ، ܐܢ ܐܡܪܚ ܐܢܐ ܠܐ ܝܢܐ، ܕܓܘܠܐ ܝܘܚ. ܐܝܢܐ ܓܪܓ ܝܠܦܚ ܡܢ ܚܠܛܢ. ܓܪܓ ܚܙܚ ܡܘ ܥܒܕ ܠܗܘܢ ܐܚܪ̈ܢܐ ܒܝܢ، ܩܕ ܐܚܢܢ ܡܢ ܕܐܢܝ ܝܠܦܚ ܩܕ ܟܠܚ ܚܝܠܢ̈ܐ ܡܢ ܐܕܝܐ ܘܒܬܪ. ܒܥܝܚ ܫܡܐ ܕܥܕܬܢ ܘܫܡܐ ܕܡܠܬܢ ܠܐ ܬܠܩ ܗܝܟ ܥܕܢܐ. ܐܚܢܢ ܠܐ ܒܥܝܚ ܦܪܨܘܦܐ ܕܗܘܝ ܐܚܟܝ ܬܚܡܘܢܐ ܒܘܬ ܓܢܝܗܝ. ܓܪܓ ܝܗܒܝ ܦܪܣܬ ܩܐ ܐܚܪ̈ܢܐ. ܩܕ ܝܗܒܚ ܦܪܣܬ ܩܐ ܐܚܪ̈ܢܐ، ܗܝ ܥܕܢܐ ܒܬ ܝܕܥܚ ܝܘܚ ܚܕ ܦܓܪܐ ܚܝܐ. ܝܘܚ ܚܕ ܦܓܪܐ dynamic، حي. ܐܝܢܐ ܡܢ ܫܘܚܠܦܐ ܠܝܬܢ، ܗܘ ܦܓܪܐ ܡܝܬܐ ܝܠܗ. ܒܣ ܐܠܗܐ ܡܢ ܦܘܠܓܐ ܓܘ ܡܠܬܢ. ܒܚܙܝܐ ܝܘܚ ܓܒܢ ܘܫܘܬܐܣܢ ܘܫܘܬܦܘܝܬܢ ܦܠܝܚܐ ܥܠ ܚܕܕܐ. ܫܒܘܩ ܗܘܝܐ diversity، تنوع. ܐܢܐ ܒܥܝܢ ܗܘܢ ܦܠܢ ܓܒܐ، ܠܐ ܡܨܬ ܥܒܕܬ ܚܝܠܐ ܐܠܝ ܩܕ ܐܡܪܬ ܠܐ ܐܢܬ ܚܠܛܐ ܝܘܬ، ܓܪܓ ܠܐ ܗܘܬ ܡܢ ܦܠܢ ܓܒܐ. ܠܐ، ܐܢܐ ܒܗܘܢ ܦܠܢ ܓܒܐ. ܐܝܢܐ ܐܢܐ ܒܬ ܡܝܩܪܢ ܩܐ ܕܗܘ ܓܒܐ ܐܚܪܢܐ. ܫܒܘܩ ܗܘܝ ܠܢ diversity ܐܝܟ ܕܐܝܬܢ ܓܘ ܓܪܡܢ ܐܕܝܘܡ، ܟܠܗ ܠܐ ܝܢܐ ܚܕ ܓܒܐ. ܟܠܗ ܓܒ̈ܐ ܦܪ̈ܝܫܐ ܝܢܐ، ܐܝܢܐ ܟܐ ܦܠܚܝ ܠܚܕ ܢܝܫܐ، ܐܝܢܐ ܕܝܠܗ ܓܪܡܢ. ܗܘܝ ܠܢ ܚܕ ܩܠܐ ܡܚܝܕܐ ܩܐ ܕܐܗܐ ܐܘܡܬܢ. ܣܒܒ ܐܝܡܢ ܒܚܙܝܐ ܝܠܗ ܥܪܒܝܐ، ܒܬ ܐܬܐ ܦܠܢ ܒܬ ܐܡܪ ܐܢܐ ܝܘܢ ممثل الأمة الآشورية. ܒܬܪ ܚܕ ܦܠܓܐ ܣܥܬ ܐܚܪܬܐ ܒܬ ܐܬܐ ܚܕ ܐܚܪܢܐ ܒܬ ܐܡܪ ܐܢܐ ܝܘܢ ممثل الأمة الآشورية. ܒܬܪ ܚܕܐ ܣܥܬ ܒܬ ܐܬܐ ܚܕ ܐܚܪܢܐ ܒܬ ܐܡܪ ܐܢܐ ܝܘܢ ممثل الأمة. ܛܠܩ ܠܗ ܠܕܐܢܝ ܐܢܫ̈ܐ ܙܐ. ܐܝܢܐ ܐܢ ܗܘܝ ܠܢ ܩܠܐ ܡܚܝܕܐ ܒܫܡܐ ܕܐܬܘܪ̈ܝܐ، ܗܝ ܥܕܢܐ ܗܡܘܢܐ ܝܘܢ ܩܕ ܪܒܐ ܡܢ ܡܢܕܝܢ̈ܐ ܡܨܚ ܡܛܚ ܐܠܗ. ܐܝܢܐ ܐܢܝ استغلال ܥܒܕܐ ܝܢܐ ܙܒܘܢܘܬܐ ܕܝܢ ܘܦܘܠܓܐ ܕܝܢ ܩܕ ܪܒܐ ܡܢ ܗܩܘܝܬ̈ܐ ܕܝܢ ܒܟܡܝܐ ܝܢܐ ܘܒܬܠܩܐ ܝܢܐ. ܐܢܐ ܗܡܙܘܡܐ ܡܢ ܕܐܗܐ جانب ܐܘܡܬܢܝܐ. ܐܦܢ ܠܐ ܝܠܗ ܫܘܠܐ ܕܝܝ، ܐܝܢܐ ܡܠܬܝ ܟܐ ܒܥܝܢܐ. ܐܢܐ ܠܐ ܐܝܟ ܥܠܡܝܐ، ܠܐ ܫܡܫܐ، ܠܐ ܩܫܐ، ܘܠܐ ܐܦܣܩܘܦܐ، ܘܠܐ ܕܝܘܢ ܕܡܝܬܢ، ܐܢܐ ܓܒܝܐ ܠܐ ܗܘܢ. ܐܝܢܐ ܝܘܢ ܐܬܘܪܝܐ، ܡܠܬܝ ܟܐ ܡܚܒܢܐ. ܗܘ ܡܢܕܝ ܕܚܙܢ ܠܗ ܝܠܗ ܛܒܐ ܩܐ ܡܠܬܐ ܕܝܝ، ܓܪܓ ܐܡܪܢ ܠܗ، ܓܪܓ ܥܒܕܢ ܠܗ. ܐܢ ܝܠܗ ܓܘ Europe، ܐܢ ܝܠܗ ܓܘ عراق، ܐܢ ܝܠܗ ܒܟܠ ܕܘܟܢ̈ܐ. ܚܛܝܬܐ ܕܡܠܬܢ ܝܠܗ ܡܘܚܒ̈ܝ، ܚܛܝܬܐ ܕܐܗܐ ܐܘܡܬܢ ܝܠܗ ܡܘܚܒܢܘ ܝܠܗ ܬܠܩܐ. So ܨܠܚ ܘܛܠܒܚ ܩܕ ܐܠܗܐ ܚܡܝ ܠܢ ܣܒܒ ܗܡܢܘܢ، ܗܡܢܘܢ. ܠܐ ܒܥܝܢ ܡܪܝܚܢ ܠܗ ܐܠܘܟܘܢ. ܗܡܢܘܢ. ܗܝܟ ܚܕ ܠܐ ܡܩܕ ܠܒܐ ܐܠܢ ܫܒܘܩ ܡܢ ܡܪܝܐ ܐܠܗܐ ܒܬ ܪܚܡ ܥܠܢ ܐܚܢܢ ܐܝܟ ܐܬܘܪ̈ܝܐ ܕܐܘܕܠܐ. ܗܝܟ ܚܕ ܠܐ ܪܚܡ ܥܠܢ. ܠܐ ܐܡܪܝܬܘܢ ܝܠܗ ܥܕܬ̈ܐ ܓܘܪ̈ܐ، ܘܠܐ ܐܡܪܝܬܘܢ ܝܠܗ ܦܠܢ ܘܦܠܢ ܦܠܢ، ܩܕ ܐܕܝܘܡ ܕܘܠܒܫ ܠܢ ܫܡܢ̈ܐ ܒܬܪ ܓܢܐ، ܒܬܪ ܫܡܐ ܕܓܢܢ، ܬܘܠܩ ܠܢ ܐܝܟ ܕܐܡܪܝ ܐܝܟ ܕܘܩܐ ܩܘܢܐ، ܐܘܦ ܓܘܫܬܐ ܕܓܢܢ ܡܘܫܝܐ ܠܢ. ܗܝܟ ܚܕ ܠܐ ܪܚܡ ܥܠܢ، ܗܝܟ ܚܕ ܠܐ ܒܥܝ ܠܢ، ܘܗܝܟ ܚܕ ܝܘܬܪܢܐ مصلحة ܕܐܗܐ ܥܕܬܢ ܘܕܐܗܐ ܡܠܬܢ ܠܐ ܡܚܒ. ܠܐ ܐܡܪܬ ܠܝ ܥܕܬ̈ܐ ܓܘܪ̈ܐ، ܠܐ ܥܕܬ̈ܐ ܙܥܘܪ̈ܐ، ܘܠܐ ܐܚܪ̈ܢܐ ܕܒܩܪܝܐ ܝܢܐ ܓܢܝܗܝ ܒܐܡܪܐ ܝܢܐ ܐܚܢܢ ܝܘܚ ܗܘܐ، ܝܢ ܝܘܚ ܡܢ ܕܐܗܐ ܥܡܐ. ܐܝܢܐ ܗܘ ܕܡܘܕܘܝܐ ܝܠܗ ܒܓܢܗ ܐܝܟ ܚܕ ܐܬܘܪܝܐ، ܫܒܘ، ܣܒܒ ܗܠ ܐܕܝܐ الإمبراطورية الآشورية ܬܫܥܝܬܢܐܝܬ ܦܝܫܐ ܝܠܗ، ܘܥܬܝܩ̈ܐ ܦܝܫܐ ܝܢܐ، ܘتاريخ إثبات ܥܒܕܐ ܝܠܗ ܠܐܫܘܪ. ܐܝܢܐ ܐܢܐ ܚܣ ܠܝ ܒܬ ܐܡܪܢ ܩܕ ܣܡܢ ܩܐ ܚܕ ܟܠܕܝܐ، ܝܢ ܣܡܢ ܩܐ ܚܕ ܣܘܪܝܢܝܐ، ܚܣ ܠܝ ܩܡ ܒܝܬܐ ܕܐܠܗܐ، ܣܒܒ ܐܚܘܢܝ ܝܠܗ ܒܡܪܢ ܝܫܘܥ ܡܫܝܚܐ. ܐܢ ܚܝܬ ܡܢܝ ܒܐܘܡܬܐ ܡܐ ܛܠܡܐ ܫܦܝܪ، ܐܢ ܠܐ ܚܝܬ ܥܡܝ ܒܐܘܡܬܐ ܠܐ ܣܡܢ ܠܗ، ܘܠܐ ܥܒܕܢ ܠܗ ܕܫܡܢ ܕܝܝ. ܐܝܢܐ ܐܢܐ ܓܪܓ ܡܬܒܢ ܚܕ خطة طريق ܩܐ ܓܢܝ. ܐܝܟ ܚܕ ܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܐܝ ܕܬܪܝ ܐܝܟ ܐܬܘܪܝܐ، ܡܘܕܝ ܥܒܕܢ ܩܐ ܥܕܬܝ ܘܩܐ ܡܠܬܝ. ܓܪܓ ܬܚܡܢܚ ܩܐ ܓܢܢ، ܣܒܒ ܕܥܬܝܕ ܕܝܢ، مستقبل ܕܝܢ ܒܬ ܬܠܩ ܐܢ ܠܐ ܗܘܚ ܗܫܝܪ. ܠܐ ܢܚܦܚ ܒܥܕܬܢ، ܠܐ ܢܚܦܚ ܒܥܕܬܢ. ܩܕ ܐܕܝܘܡ ܒܬ ܐܡܪܚ ܣܩܕ ܠܢ، ܚܕ ܣܥܬ ܦܠܓܐ ܪܙܐ ܝܠܗ، ܟܚ ܠܢ، ܨܘܡܐ ܝܠܗ، ܦܠܢ، ܠܐ ܢܚܦܚ ܒܥܕܬܢ. ܐܝܐ ܝܠܗ ܥܕܬܐ ܕܐܒܗ̈ܬܢ، ܝܠܗ ܥܕܬܐ ܕܝܡܢ، ܩܕ ܝܡܢ ܝܠܗ ܡܘܡܨܬܢ ܝܠܗ ܡܢ ܚܠܒܐ ܕܝܗ، ܠܐ ܣܪܒܚ ܠܗ ܝܡܢ. ܗܝܟ ܥܕܢܐ ܚܕ ܐܢܫܐ ܠܐ ܡܨܐ ܣܪܒ ܠܗ ܝܡܗ. ܒܕܗܝ ܥܕܢܐ ܙܐ ܠܐ ܢܚܦܚ ܒܠܫܢܢ، ܠܐ ܢܚܦܚ ܒܡܠܬܢ، ܠܐ ܢܚܦܚ ܒܐܘܡܬܢܝܘܬܢ. ܣܒܒ ܝܠܗ ܫܘܗܪܐ ܕܝܢ، ܣܒܒ ܠܝܬ ܚܕ ܐܢܫܐ ܕܠܝܬ ܠܗ أصل. ܠܝܬ ܚܕ ܐܢܫܐ ܕܠܝܬ ܠܗ ܚܕ جذر، ܚܕ ܥܩܪܐ. ܒܐܡܪܐ ܝܢ ܗܝܟ ܚܕ ܠܐ ܪܚܡ ܥܠܢ ܫܒܘܩ ܡܢ ܐܠܗܐ ܓܘ ܫܡܝܐ ܘܐܚܢܢ ܡܢ ܐܘܕܠܐ. ܚܘܒܐ ܕܐܠܗܐ ܗܘܐ ܓܘܢ ܩܕ ܡܨܚ ܦܠܚܚ ܡܢ ܚܕܕܐ. ܘܐܠܗܐ ܗܘܐ ܗܝܪܢܐ ܩܐ ܥܕܬܢ ܩܐ ܡܠܬܢ ܐܝܟܐ ܕܝܢܐ ܒܚܝܐ. ܐܠܗܐ ܒܪܟ ܠܘܟܘܢ، ܒܬ ܩܪܨ ܚܘܣܝܐ ܩܕ ܫܩܠܚ ܟܠܢ ܦܓܪܐ ܕܡܪܢ.